አወል፣ እብ ስሜት ተለፍዝዮን ቀር አፍሪቃ፣ ደለ ዲባ ህሌኩም ሰላምና ትብጸሐኩም እብል። እታ ክምሰልሁማ፣ እብላ ዮም 12 ሸሀር 2፣ 2021 ለተዐየደት 31 ሰነት መትሐራር መዲነት ባጽዕ ወዐመልየት ፈንቅል፣ እግል ኩሎም እት ዐድ ልግበእ ወእት ካርጅ ለልትረከቦ ኤረትርይን አሰናይ አብጽሔትኩም እብል። ወሐቆሁ የኒ፣ እተ ለሐልፈ ሰኖታት እሊ ኩሉ ዐማርና ወኩሉ በርናምጃትና ከመ ለአትሐዝዮ ገይስ ኢጸንሐኒ። አዜ ላኪን እትሊ ሐዲስ ዘበን እግል ዓዳትና ወለመድና ወንዳልና ወሐጠርና ወፍርስነትና ኩሉ ለትሸሬሕ ብሸራት ኬር ወበርከት ለህታ ዲብ እለ ሐዳስ ዘበን ብሸራት እበ እመጽእኩም። ከማ ኩሉ ኤረትሪ ለለአምሩ፣ እት ኤረትርያ እዴ መስተዕምረት ለኢገብአት ዲባ፣ ለኢነደት፣ ሰባ ለኢትቀተላ ወሰባ ለኢትሸዕተራ ዐድ ኢህሌትኒ ዲብ ኤረትርያ። እግል መሰል፣ ከምሰል ዖና፣ ሰንበት ጸላም፣ ሕርጊጎ፣ ሽዕብ፣ ወክድባ ወብዕድ ለኢትሰማ ዐዶታት ኩሉ ሰቡ ሞታ ወምድሩ ነዳ ወዲብ ልጁእ ሸዕተረ። ከመስተዕምረት ወአከይ ውዳዮም እት ልብና ወዲብ መቅጠና ለሀላ ሽንርቦም ምን ኦሮት ሰበት ኢበዴ፣ ዮም እግል መትፋቀዲ እግአ ምን ገብእ፣ እበ መስተዕምረት እት ረአስ ሸዐብ ኤረትርያ ለወደዉ፣ እበ መስተዕምረት እት ረአስ ማልነ ለወደዉ፣ እት ረአስ ሰያደትነ ለወደዉ፣ ዮም ብዞሕ እግል እትሃጌ ኢኮኒ፣ ለዲብ ሰነት 75 ወካልኣይ ዶል ዲብ ሰነት 76 እት ረአስ ሕርጊጎ ለገብአ ቀትል ወአከይ ግባእ ወመሸዕታር ሸዕባ እቡ እግል ንትሃጌቱ። ወእሊመ ሄኒ፣ ከምሰል ታሪክ እንደ ሰሜኩሁ ሐልፍ ህሌኮ ዲኢኮን፣ ለቀስጄ ኦሮ እተ ዶል ለሀይ ዲብ ሕርጊጎ ለትወለዳ ወዲበ እግል ልዕቤ ወምስል መሳኒቱ ወምስል አቅራቡ ወምስል ዐዱ ዲብ ዐዱ ሕርጊጎ እግል ልንበር ወእግል ልዕቤ ለኢቀድራ ኦሮት ሻብ እቡ እግል እትሃጌ ምን ሐዜኮቱ። እሊ ሻብ እሊ ሄኒ አቡበከር ሓጅ ሐሰን ልትበሀል። ወህቱ ዲብ ሕርጊጎ ቱ ለትወለዳ፣ ወከምሰል ኩሎም እተ ዐዶም እብ ሰላም እግል ልንበሮ ለኢቀድረው፣ ወምነ ሞት ወምነ ቀትል ለተርፈው ኤረትርይን አው ስካን ሕርጊጎ፣ ህቱመ አካን አርወሐቶም ወአካን ሳልመት ተ ለልቡላ ዲባ እግል ሊጊሶ ዐዶም ግራሆም እንደ ሀበው በገሰው። ወእግላ እብ ጀብሀት ሸዕብየት ዱሊት ለዐለት፣ እግላ እብ ሰበት አባይ ምን ዐዶታቶም ለሸዕተረው አዳም ለልትከበቶ ዲበ ደብዐት ለትትበሀል አካን ዲበ በጽሐ። ወሐቆ ዲቡ በጽሐ፣ ዕምሩ ንኡሽ ሰበት ዐላ፣ ወካልኣይትመ ሄኒ ዕምሩ ዕምር መድረሰት ሰበት ዐላ፣ እተ እብ ፈድል ጀብሀት ሸዕብየት ለተአሰሰት ቤት ምህሮ ሰውረት ዲብ ዜሮ ለልትበሀል አካን መድረሰቱ አንበታ ወዲቡ መድረሰቱ ለአተላሌ ዐላ። ወሐቆሁ ሄኒ አስክ ሶዳን፣ ወምን ሶዳንመ ህዬ ዲብ መስር፣ ወዲብ አክር ተማኒናት ሄኒ ዲብ አልማንያ ከምሰል አተ። ዲብ አልማንያ እብ ዕምር ንኡሽ ሰበት ዐላ፣ ድራሰት እግል ለአተላሌ ዐለት እግሉ ወመድረሰት አተ በህለት። ልጁእ እንደ ግስካ፣ ኩለ ሓጀት እብ ቀሊል ለልትረከብ ሰበት ኢገብእ፣ ለኦሮት እግል ልንበር ወግራሁ ለሐገዮም ዐዱ ወአቅራቡ ወእግሉ ለለአተቅብሎ እብ ለትፈናተ ገበይ ለትፈናተ ድወል ህቶምመ ላጅአም ለዐለው እግል ልስደ ሰበት ዐለት እግሉ፣ ህቱመ መጦር መጦር መድረሰቱ ሽቅል ናይ ተጃረት አውመ ህዬኒ ለዐል ወተሐት እግል ሊበል ወእግል ልሽቄ ላዝም ተ ዐላ። ከዲበ ዶል ህይ ድካን ዐለት እግሉ፣ ወለ ድካን ሽወየ አጠወረየ መጦር መጦር መድረሰቱ፣ ወሐቆሁመ እብ እንክር እንደ ደርስ ወእብ እንክርመ ህዬኒ እለ መድረሰቱ እግለ ለአተላለ ዐላ፣ ወሐቆሁመ ህዬ ለድካን ዲብ መጥዐም፣ ለመጥዐም ማሳይ ልትበሀል እት አልማንያ ለልትረከብ ቱ። እሊ ሽቁል እሊ እንደ ሸቄ፣ ምን ጃምዐት በርሊን ሄኒ እብ ሀንደሰት ብነ ደሐራ በህለት ቱ። ሐቆላ ደሐራ፣ እሊ መጥዐሙ ወአሽቃሉ ዲብ ለአትጋይስ፣ ወእላ መጥዐም እላ ሄኒ ከምሰል ዓዲ መጥዐም ኢኮኒ፣ እብ አማን ሕምድት ወእምርት ወብዝሓም ምን ኤረትርዪን እንደ ሐልፈት ብዝሓም ውላድ ካርጅ ለለሐሙዳ ወለለአቱ ዲባ መጥዐም ታ። ወአስክ አዜመ ሄኒ ህሌት በህለት ቱ። ፈሐቆላ፣ እብ ምህነቱመ እግል ልሽቄ ሰበት ዐለት እግሉ፣ ወሽቅሉ እግል ለዓቤ ሰበት ዐለት እግሉ፣ ምስል ኢጣልይን ሰብ ምህነት ወሰብ ማል ላህቶም እብ አወል ወሐቆሁመ ሄኒ ዲብ ሰነት 2014 ህዬ ምን አሮባ እንደ ፈግራ አስክ ዲብ አስያ በህለት እትለ ኢንዶኔስያ ለትትበህል ዐድ ሼሪከት ኖሱ ለመልካ አሰሰ በህለት ቱ። ህተ ሼሪከት ብናታ ወዋሾን ትትበህል በህለት ቱ። መጦር መጦር እሊ ኩሉ ሄራር ናይ ልጁእ አቡበከር ምን ሶዳን ዲብ መስር ዲብ አልማንያ ዲብ እሊ ከምሰል ቀይሕ ዕንቦባ ወዲብ እትሓድ ሸባባት ኤረትርያ እንደ ትከምከመ፣ ህግያሁ ወዓዳቱ እት አጠወሮት ማ ተረት ዐባይ ልተልሐ ዐለ። ወከመ ኩልነ ለነአምሩ አቡበከር አው አሰይድ አቡበከር፣ እብ ምህነት ናይ ሕላይ ወተማሲል ወአሽዓር ቱ ነአምሩ ለጸንሐነ በህለት ቱ፣ እበ ዲብ ኤረትርያ ወድዩ ለዐለ ነሻጣት። ላኪን አዜ አከረ ወቀት አቡበከር መሀንድስ ናይ ብነ ከምሰልቱ ወበሀንደሰት ከምሰል ትከረጀ ከማን፣ እትሊ አክር ለወደየ አሽቃሉ አው እተ ብነ ናይ ሸሪከቱ፣ ሸሪከት ወሃሾን ርእያም ህሌነ በህለት። ከአቡበከር ዓዳትና እግል ለጠውር ምን ንእሹ፣ ንኡሽ እት እንቱ ለጅአ፣ ነኣይሽ እት እንቶም ለለጅአው ህግያሆም ወዓዳቶም አብደው። ወእት ላኪን ትብል እት ኤረትርያ ዐባ ወዲበ ነብር ዐላቱ ትብሉ፣ ኩሉ ዓዳቱ ወለመዱ ወፍንቱይ ሄኒ እግለ ህግያ ትግሬ እግል አጠወሮት ዲብለ ትግሬ ለወድዩ ሐልየት ወክምሰልሁመ ለትፈናተ ክሊባት እት ኤረትርያ እብ ምምጻእ ምስል ኤረትርይን ወእት ኤረትርያ ለዓዳት አክል ሕድ እተ ለመስሉ አካን መልኡ ወሸቅዩ ሰበት ዐላ፣ መረ ለትትሐመድ ከጥወትመ ዲብ ዓዳትነ ነሰእ ዐለ በህለት ቱ፣ ከእብለ አቡበከር በዐል ክልኤ ምህነት በህለት ቱ። ወእግል እሊ ኩሉ ቅድረቱ ወንየቱ ወመትሰባሉ ለአከደት ህዬ፣ ለ700 መዋጥኒን ለሻረከው ዲበ፣ ወዓዳት ወለመድ ናይ ስዕ ቀውምያትነ ወታሪክ ቀዲም ዲብ ትግሬ ከፎ ክምሰል ዐለ፣ ሰብ ትግሬ ከፎ ልትዓየሾ ከፎ ነብሮ ከም ዐለው ከማን ለሸሬሕ መትሰባሉ ወቅድረቱ ወምህነቱ ወለዐባይ ንየቱ ዲብ ተጠውር ዓዳት ለህሌት እግሉ ምነ ለሸርሐው ሐቴ ዐለት ለመስርሕየት ወብዞሕ አዳም ለሐመደያ ወለአተቅበለያ ወአወል መረት ክምሰል እለ ዐይነት ለሸቄት ከማን ህተ ሰበት ዐለት ብዞሕ ሐምደ ረክበት። በዐል ክልኤ ምህነት እንዴ ቤነ ሌጠ እግል ንሕለፉ ቱ። ሐቆሁ የኒ ዲብላ ዐዱ እንዴ አቅበላ ወልክየ ሕኩመቱ እንዴ ትከበታ፣ ካርጅ ለአሰሰየ ሼሪከት፣ ሼሪከት ዋሾን፣ ተረት ዐባይ እት ዐድ እግል ተሀሌ እግላ፣ እግል መዋጥኒን እግል ተአድርስ ወበክት ናይ ሽቁል እግል ተሀቦም ሰበት ለአስትህል፣ አቡበከር ለሼሪከቱ ካርጅ ለሀበያተ ስሜት እት ኤረትርያመ ከምሰልሀ ስሜት እግል ተሀሌ እግላ ወዲብ መዋጥኒን ዲብ ቅድረቶም ዲብ መናበረቶም ወእግል ኤረትርያ አወል እንቡተት ኬር እብ ኦሮት ነፈር እብ ፈርድ በህለት ናይ ኖሱ አው ናይ ብሕታ እምብሉ ናይ ኖስካ ክነ ለትመስል ሼሪከት እንዴ ወዴካ፣ ዲብ ዐድከ እንዴ አቅበልካ፣ ምስል መዋጥኒንከ እግሎም እግል ተአሻርክ ዲብ ሽቅል፣ በክት ናይ ሽቅል እግል ተሀብ፣ እት ዐድከ ለህለ እቅትሳድ እግል ትጠውር፣ እት ዐዱ እንዴ አታ፣ እብ ለትወቀለት ደረጀት፣ ምን 5 ሰነት እንዴ አንበታ እት ኤረትርያ እት ለትፈናተ አሽቃል ሸቄ ክምሰል ዐላ፣ ወምን እሊ መሰል ለገብእ እግልነ ሄኒ፣ ለዲብ ከዛን ገርገረ ለሀላ ኩሉ ተምሳላት ናይ ታሪክ፣ ናይ ሓጥራም፣ ፈራሰት ሸዐብ ኤረትርያ ወመትሰባሉ ለረአው ተማሲል ዲቡ ለሀለው፣ እሎምመ ሐቴ ምን ፍገሪት ሼሪከት ዋሾን ቶም፣ ወእሊ መሽሩዕ እሊ ለምስል ሕኩመት ለሻረከ ዲቡ ቱ። ለካልኣይ መሽሩዕ እግል ኖሱ አው ናይ ብሕተ ለእምብሉ ናይ ኖሱ መሽሩዕ ቱ። ወህቱ ህዬኒ እት ደዋሒ አስመረ ሕሱብ ለሀላ አው እንቡት ለሀላ ዐቢ መሽሩዕ ናይ ዋሾን አው መንተዛህ ዋሾን ለልትበህል ቱ። ወእሊ መሽሩዕ እሊ ሄኒ እግሉ ለከስስ ናይ ብሕተ መሽሩዕ ቱ፣ ናይ አቡበከር ሐጂ። ፈእግል አሰይድ አቡበከር እት ደንጎባ እሊ መሽሩዕ እሊ አወላይ እንቡተት ኬር እት እንቱ፣ ወእት ኤረትርያ እንደ ገብአ፣ ታሪክ ወላ ዋሾን ለትብል እግል ኖሰ ከማን ከም ከሊመት ዐድ፣ ወጠን፣ አርድ ሰበት ተአሰምዕ ከሊመት ሰኔት ተ። ወኩሉ ለህቱ ለሸቀዩ ወኩሉ ለህቱ ለወድዩ መዋጥኒኑ እግል ልክሰቦ። ለአኑ ለሸሪከት ሐቆ እባ ዲብ ኢንዶኔስያ ለህሌት አተላሌት ምን ገብእ፣ መምክን ወለ ሐበት ኢርክብ ማል እግል ልትከሰብ ብነ ቀድር፣ ላኪን እት ዐድከ እንደ ወዴከሃ መዋጥኒንከ ከስቦ ምንከ ምን ገብእ፣ እበ ሐቲ ደሚርካ ቱ እግልከ ለመስል መዋጥንከ፣ ሑከ፣ ወድ ዐድከ እግሉ መክሰብ ተህይብ ህሌከ፣ ወራሐት ናይ ደሚር ልሰምዐከ፣ ወብድሓም አንፋር ከማን ፈጅር አስቦሕ ምን እለ ሸሪከት እለ ቅድረት ወደው ምን ገብእ፣ ክል ኦሮት ከነፍሱ ለቀድር እበ ገበይ ተዐለመ ምን ገብእ ከማን፣ እሊመ ኦሮት ምነ መዋጥኒነ ጋኖም አው ልቦም ለለአሰክብ ኦሮት አሽቃል ሰበት ቱ። እት ደንጎበ ሄኒ እግል አሰይድ አቡበከር ሐጂ ሐሰን እብ ስሜት ተለፍዝዮን ቀር አፍሪቃ ዐቦት ወነጃሕ ወሰርገል ወዓፍየት ወዕምር ጠዊል ንተምነ እግሉ። ወእተ ክምሰልሁመ ለማሎም እት ለትፈናተ ድወል አፍሪቅያ ወአስያ እት ፍሩራም ለህለው ሰብ ማል ኤረትርይን ማሎም እት ኤረትርያ እንደ አትፈረረው እግል መዋጥኒኖም በክት ሽቅል ወአምር እግል ልስደው፣ ወእተ ክምሰልሁመ እት ዐድከ ሽቅየት ፈጅር አስቦሕ ታሪክ ሰበት ቱ። እሎም ሽቅሎም ወማሎም ኩሉ እተ ለገዩሰን ድወል መዋጥኒን ካርጅ ለአስተፊዶ ምን ህለው፣ እት ኤረትርየ ወደው ምን ገብእ፣ ኩሎም መዋጥኒንና ወእግል እቅትሳድናመ ህዬኒ ዐቦት ወተጠውር ወእግሎምመ ህዬኒ ስሜት ሰኔት እት ምግብ መዋጥኒኖም ወዐዶም ሰበት ገብእ። ወአቡበከር ናስአ ለህላ ለትትሐመድ ሰኔት ወዐባይ ወከምሰል መሰል ሰኔት ወእግል ብዕዳም ህዬኒ ገጽ ለትገብእ ምስዳር ሰበት ታ፣ ኩሎም እት ኤረትርያ ማሎም እግል ለአትፈርሮ ለከምሰል ኦበከር ሸሪካት ለሀላ እግሎም ልግባእ፣ እብ አምሮም ልግባእ፣ እብ ኩለ ሓለቶም እለ ኦበከር ናስአ ለህላ ምስዳር እንደ ነስአው፣ እት ኤረትርያ ስም ለቡ ሽቅል ወመዋጥኒን ወደሚር ለለአሰክብ ሽቅል እግል ልሽቀው፣ እብ ስሜት፣ እብ ስም ተለፍዝዮን ቀር አፍሪቃ ሄኒ ልክያ ነቀርብ ዲቦም። ወምን እንደ አተላሌነ ሄኒ እላ ብዝሓም መተንስየት ወመተቅብለት ሰእየት ዐባይ ካርያም ዲበ ለህለው ወሕሙዳመ ለህለው ወእብ ንየት እትቅቡላመ ወመረ ዕጁባም እበ ለህለው ሸሪከት ዋሾን እብ ፍንቲት ለናይ መንተዛህ ብዝሓም ኤረትርይን አፉሆም እንደ ከስተው ኤረትርያ እንቡተት ኬር ወበርከት፣ እንቡተት ዐማር ሐዳስ ወእብ ፍንቲት ናይ ብሕታ እብ አወል አቡበከር ሰበት ሐጂ ሐሰን እዴሁ እት ክኒ ለመስል በርናምጃት እብ ናይ በኑ ቅድረቱ ወእብ ናይ በኑ እግል እላ ሸሪከት እላ እት ኤረትርያ እንደ አምጸያ ወብዝሓም እንደ ረአዋ ወእንደ ተዐጀበው ወሰእየት ናይ ሽቅል ወእንቡተት ኬር ተ እግል ዐድነ ወእግል ዐቦት እቅትሳድነ እንደ ቤለው ብዝሓም መዋጥኒን እብ መትዐጃብ ወበዐባይ ሰእየት ወበዐባይ ንየት ለአተቅቡለ ለህለው ሸሪከት ተ ሚ እምብል፣ እታ ተፋሲላ ወሽቅላ ወምን ሸቀ ዲባ ወከፎ ትገይስ ህሌት ወእሚ ተ ትትበነ ህሌት ወምን ትጸበር ምነ ለልብል ተፋሲላ ምነ ቪድዮ እብ ትግሬ ቃርብ ሰበት ህላ፣ እግሉ እግል ትታብዑ ወእግል ኦበከርመ ህዬን እብ ደንጎባ እብሊ ሽቅል እሊ እግል ተአትናይቱ ተለፍዝዮን ቀር አፍሪቅያ ሰእየታቱ ወደሐን ወሰላመት ሐደኮ ዲብኩም። ወሐሾን መዐደይት ኩባንየት አጅያል ዕሉም ብና። ወሐሾን እብ ኤሪትርያይ አርክቴክት አቡበከር ሐጂ ሐሰን ለትትመለክ ወትትጋየስ እት ገብእ። እት ሰነት 2014 እት ኢንዶኔዥያ ለተአሰሰት ኩባንየት አርክቴክቸር ወብናታ። እለ ኩባንየት እላ እብ 25 ሙሀንድሲን፣ ፍኑን ወዲዛይነራት ወቴክኖሎጂየት ሐብሬ፣ እብ ሰብ ፍንቱይ መቅደረት፣ ብናእ ወጽርበት እበን ሽቅላ ተአትጋይዝ። ዋሾን ለትብል ዘዐት ምን ብዳውየት ለትነሰአት። ዋሾን በህለት ምድርዬ ሪምዬ በህለት። እላ ዘዐት እላ ስም ሸሪከትና እግል ትግባእ ለሐሬናሃ እባ ሰበብ፣ ኩሉ ለአዕማል ለንወድዩ፣ ዲብ ተስሚም ልግባእ ናይ ሀንደሰት፣ ዲብ ዲዛይን ልግባእ፣ ምስል ቱራስና እርትባጥ ለሀሌ ቡ ሰበት ሐዜ። ወሐሾን ዲብ ጠቢዐታይ ሓጃት እብ ፍንቱይ እንተ ረከዘት ሸቄ። ኦሮት ምን እሊ፣ ዲብ በለቅ ለትቀየረ ዕጨይ በህለት ፔትሪፋይድ ውድ እንደ ትነፈዕካ ለገብእ ሽቁል ፍንቱይ ቱ። እሎም፣ ቀደም መላይን ሰኖታት እብ ክም ከረ አንቀጥቀጢን በህለት አርዐዳይ ምድር፣ መትሳጣር በህለት መትሃጋፍ ምድር ለመስሎ ሓለት ዲብ ሐቲ አርድ ለትደፈነው ዓጩይ ዐባይ እት ገብኦ፣ እብ ወራት ጠቢዐታይ ተዕዲን በህለት ፔርሚነራላይዜሽን እት በለቅ ለትበደለው ቶም። እብ ትርዶም ምን ገብኦ ወእብ ግርመቶም መጃግራይ ለአለቦም ርዝቅ ቶም። 10 ምትር ተሐት አርድ ሰበት ልትረከቦ፣ አካነቶም እግል አምሮት ወእንደ ሐፈርካ እግል ተአፍግሮም ሽቅል ወጅህድ ፍንቱይ ለለትሐዝዮም ምንማቶም፣ ምኖም እንደ ትቀረጨ ለፈግረ ፈርያት ላተ፣ እግል ዲመ ዳይም ኔብራይ ላቱ ማል ቃሊ ቱ። ሐኮይ ምድር ካየዳ ወሐኮ ሐጋ መስከቡ። ርእየት ወሐሾን። አሀመ ርእየት ኩባንየት ወሐሾን፣ ዓዳት ወለመድ ገቢል ኤሪትርያ ለለርኤ ናይ አስል ዐገል ብነ ወጠና፣ ዲብ ዘመናይ ሽክል እግል አትመሳናይ እበ እንክር ለኦሮት። እብ ብዕድ እንክር ህዬ፣ ዲብ መጃል ብና ክም አርካን ለልትሰመ ምድር ግልቡብ ለሀለ ርዝቅ እበን ዐድና፣ እብ በሰር ላብብ ዲብ መንፈዐት ክምሰል ልውዕል ውድየት ቱ። እትሊ ወቅት እሊ፣ ኩባንየት ወሐሾን ምሉእ እብ ምሉእ እት ኤሪትርያ እንደ ረከዘት መሻርዕ ዲብ አዳለዮት ትትረከብ። ክም መአንበት ህዬ፣ እብ ደረጀት ወጠን ለልትቀየሶ ወለልትረአው አሀምየት ለቦም ክልኦት መሽሮዕ ዲብ አትጋየሶት ትትረከብ ህሌት። ኤሪትርያ፣ ምስል ብዝሐ ዓዳታ፣ ጠቢዐታይ ድዋራታ ወሓለት ጀውናያ ለልትመሳኔ ለትፈናተ ሸክል መባኒ ለበ ደውለት ተ። ምስል ለትፈናተ ሐዳራት ወአንዝመት እስትዕማር ለተአታተ መባኒ ዘበናይ፣ ብንየት ተሕትየት ወእሉ ለመስል እተ ክምሰልሁመ፣ ለእብ ሙነዘመት ዩኔስኮ አምር እንደ ረክበ፣ ዲብ ስጅል እድንያይ ውርስ ዓዳት ለትሰጀለ ክምሰል ከረ መባኒ አርት ዴኮ ትመልክ። እብ አሳስ እላ ለሸረሐት ከልፍየት፣ እብ ክሱስላ ዲብ ለትፈናተ አቃሊም ለልትረከብ ናይ ዓዳት ወዘመናይ ሸክል ብና ወጠና፣ አምር ፋዬሕ እግል ልትጀማዕ ሰበት ዐለት እግሉ፣ ኩባንየት ወሐሾን እግል ፋዬሕ ክፋል ወጠና ለሸምል ድቁብ በሐስ ወዴት። አወላይ መሽሮዕ ኩባንየት ወሐሾን። ዲብ ናይ አስል ሸክል ብና ወጠንና፣ አሀመ መፋሂም ለከልቀ ሕፍዝ ክምሰል ተመ፣ ሩእየት ኩባንየት ወሃሾን እግል ሰርገሎት ለትበገሰ አወላይ መሽሩዕ፣ እብ ስሜት ናይለ ኩባንየት ለልትሰሜ ብንየት መርከዝ ስያሐት ወሃሾን ቱ። አክበር ጀሀድ ወወቅት ለነስአ ምንነ፣ ተስሚም ከመ ለትርኦ ለሀሌኩም እሊ ሐዲስ ሀያክል እግለ ንወድዮ ለሀሌና መባኒ ወእለ ሐንቲ። አቡኪ ምነና ፎይ ሳሪኒ እብኪ ዶል ትትበርበር። እሊ ትርኦ ለሀሌኩም ሐንቲ ምነ ተሳሚም አብ ዕጨይ ኸይዘራን ለወዴናሁ፣ እግል ዐባዪ ትኩል አሳቅፍ ናቱ አው ለክብደት ናቱ እግል ልርፈዕ እነ ለወዴናሁ። ለዲብ መታሕት ለሀላ አንዋዕ ለተሳሚም ናይ ትኩል ልግበእ ወናይ አግነት ወካልእ፣ ወዲብ ሙርተፈዓት ለሀላ ህድሞ ልግበእ ወካልእ፣ አድሕድ እንደ ሓበርከ ሐንቲ ሐዲስ ተስሚም ተፈግር ቱ ለንሸቄ ዲቡ ለሀሌና ሽቁል። ዐጆላይ ባረፋ መሰይቱ ወሴፋ፣ ዐጆላይ ባረፋ። እሊ መርከዝ እሊ ዋጅሀት እንደ ገአ መዋጥን ልግበእ ወምን ካርጅ ለአዳም ዲብ እሊ መርከዙ ካም መጽእ ነብዘት ዐን ኤረትርያ፣ ዐን ቱራሳ ወዓዳታ ወተቃሊዳ እግል ልርከብ ቱ ለሀደፍና። ወእሊ ዋድያሙ ለህሌነ ሽቁል ማዲና ለለርኤ ወሙስተቅበልና ለለበሽር ወእግለ መጽእ ለሀለ ጄል ሐቆነ ዲብ አዴሆም ከም ሐንቴ ደሊል ለገብእ እሎም ሽቁል ቱ ለእግሉ ንወዴ ለህሌነ። እትሊ መርከዝ እሊ ምን አርበዐ ወለዐል ናይ ዓዳት ወዘበናይ ፈርያት ቀበት ዐድ ለልትዘበጥ ቶም ደካኪን፣ ምን 15 ወለዐል መጣዕም ወመቃሂ ለትፈናተው ቃዓት ዐርድ ወመሓብር ጎማት ወመናሰባት ከምክም። ሐንቲ ምነ መቃሂነ ዋድያመ ለሀሌነ ሰውራነ ልብል ስም ሀብነ። ሰውረትነ ዲብ አደብርት ወዲብ ቃባት ወመሓዝ ሰበት ዐለት፣ ለመንዘረ ናይ በራ ከም ሸክል ጀበል እንዴ ወዴነ ሰመምናሁ ህሌነ። ለተስሚም ናይ ከርሱ ግለ ጠቢዐት ንዳል ለዐለት እግለ ለመስል ወዴናሁ። ፈመሰለን፣ ለአርድየት ሖጸ ወዴናሃ፣ ከራሲሁ ወጠረቤዛቱ ምን ኡበን ወዕጨይ ወዴናሁ፣ ወለመብነ ምን ዳክል ወካን ተአቴ ዲቡ፣ ከሸክል ዲብ ቃበት ለአቴከ አምሰልናሁ ህሌነ። ሐንቲ ምነ ለንትሐበን ዲቡ ሽቁል ዲብ እሊ መርከዝ እሊ፣ መጥዐም ኤረትርያ ለሸክሉ ካርጂ ከም መሶብ ለወዴ። ጠብዐን ጠብዐን እሊ መጥዐም ናይ ኤረትርያ እግል ልግበእ ሐቆ ብዲቡ፣ ለነበሪት ዲብ መታሕት ለሀላ፣ ዲብ ከበሳታት ለሀላ፣ ዲብ ሰዋሕል ለሀላ እግል ልጅመዕ ብዲቡ። ነበሪት ሌጠ ላይገአ፣ ለቢአት ወለዓዳት ወለተቃሊድ ከማን ዲበ በስመተ ክትሕገዝ ብዲበ። ፈዐለ አሳስ ክለ ንሕነ እሉ ኩሉ እንዴ ራዔነ ለተስሚም አዳክሊ ወዴናሁ። ዲበ መጥዐም ጀልበት ሀሌት ምስል ማየ፣ አግነት ሀሌት፣ ትኩል ሀለ፣ ህድሞ ሀለ፣ ፈንኢሽ ኤረትርያ ቱ ትረክብ ከርሰው ካንታት። እሊ ዲብ አስመራ ለልትአሰስ መርከዝ ስያሐት ወሃሾን፣ ጀላል ብስር ለልትቀረእ እቱ ታሪክ፣ ዓዳት ወለመድ ገቢል ኤረትርያ ለልትሐፈዝ ዲቡ እብ መቅደረት ለትከደመ፣ ወእግል ኩሉ ከደማት ለለሀይብ መርከዝ ዐቢ እግል ልግበእ ቱ። ካልኣይ መሽሩዕ፣ ኩባንየት ወሃሾን። ኤረትርየ ምድርነ ዋሬሕ ከብድ ከዋክብ፣ ቅሩብ ሀለ ኬረ ምን አርዛቅ እግል ናክብ፣ ፋርስ ሀለ ምስልነ ሓግል እንቱ ክም ራክብ። እሊ መሽሩዕ እሊ፣ ኩባንየት ወሃሾን ምስል መክተብ ርኢስ ወመሽሩዕ ዐዲ ሀሎ እንዴ ትቃረነት፣ ለዲብ አቅሊም ግብለት ለልትረከብ ሰድ ገርገራ ዲብ ጠወሮት ወሰርገዮት ለረከዛ ቱ። እሊ መሽሩዕ እሊ እግል ሰርገሎት ለደረከ ጋር፣ አስዱድና ዲብ ዔማት ማይ ወዐማር ሐርስ ለረከዘ ሌጠ እንዴ ኢገብእ፣ ዳረት እስትጅማም ወዕርፍ ናይ ስያሐት ቀበት ዐድ ወካርጅ ናይ ቤጽሐት እንዴ ገብአ፣ እግል ልትሸቄ ገበይ እግል ትትከለቅ ህሌት እግላ ለልብል ሜርሓይ ፍክር ሓይስ ረኢስ ኢሰያስ አፍወርቂ ቱ። እሊ መሽሩዕ እሊ፣ ርኢስ ኢሰያስ እብ ትሉሉይ እት ታብዑ ወቤንያይ አፍካሩ እት ለሀይብ እቱ፣ ሄራሩ ወበቃዐቱ እንዴ ሐፍዛ ለአተላል ሀላ። እሊ ኩሉ ነአምሩ፣ ከእግል ሞላይ ነአስብር፣ እግል ምን ሐድግ ምድርና፣ ከዲብ ቆርበት እንብር። ለፍክረት ሰኒ ዐባይ ተ፣ ወተንፊዘ ዲብ አርድ ከመ ለፍክረት መስኡልየት ዐባይ ለትሐዝየ። ታሪክ ገቢል ኤረትርያ ምን ዘበን ቀደም ሜላድ ለዐለ፣ እስክ ሕርየት ዲብ ሐንቴ አካን መሕዱደት እግል ትበርብሮ፣ እግል አይ ዋሕድ ምንነ እሙር ቱ መስኡልየት ዐባይ ከም ተ። ሰበት እሊ፣ ኩሉ ምስል ታሪክ ኤረትርያ እርትባጥ ልግበእ፣ ክቱብ ልግበእ፣ መራጅዕ ልግበእ፣ ዲብ በረ ላይተርፈ፣ ዲብ ለንደን፣ ሮማ፣ አዲስ አበባ፣ ለመዕሉማት ኩለ እንደ አከብነ ወእንደ ጠቅለልነ ለሽቁል አብተዴናሁ። ኩባንየት ወሃሾን እሊ መሽሩዕ እሊ እግል ትሰርግል፣ እሰልፍ ምስል መርከዝ ከሪጠት ወሐብሬ ኤረትርያ፣ ኩባንየት ብናእ ሰገን ወመሽሩዕ ዐዲ ሀሎ እንደ ነሰቀት፣ ዲበ አካን አወላይ በሐስ ወዴት። እትሊ ወቀይ እሊ፣ መካሪት ምድር ናይለ ድዋር፣ ምስለ ዲብ ርእየት ወሃሾን ለትከጠጠ ተምሳል ጀላብ እግል ልትመሳኔ፣ ምህም ናይ ጎማት ተክቲጥ ሽቅል ሰርገላ። ለናይ ተክጢጥ ወቀይ ክምሰል ትሸቃ፣ ዕሙማይ ትልም ናይለ መሽሩዕ ዲብ ወረቀት ሰወራ። እሊ ናይ ወጠን መንተዘህ እሊ፣ እግል ዕንታት ለረይሕ፣ አልባብ ለሳሬ፣ ወዐቅል ለለአትሐድስ ሌጠ ኢኮን ሀደፉ። ዲብለ ተሐደሰ ዐቅል፣ ታሪክ ኤረትርያ ምን ዘመን ቀደም ሜላድ አስክ ወቀት ሕርየት ክምሰል ልትሰጀል ውድየት፣ ሐዳረት ወታሪክ ኤረትርያ ለከልቀዩ ቅየም ወነባሪ ክምሰል ከረ ውርስ ዓዳት ዲብለ መጽእ ጂል ክምሰል ልትሐላለፍ እንደ ወዴካ፣ እብ ገበይ ስያሐት ስምዐት ወቂመት ኤረትርያ ወቀሎት ለሀደፍ ናይላ ኩባንየት ቱ። እሊ ፈን ወግርመት እብ ሸክል ብናእ ባቅዕ እንደ አትመሳና፣ እግላ ለልትዓጅብ መካሪት ምድር ናይለ ድዋር ጀላል እግል ለአልብሱ፣ እብ ወቀይ ብስር ወፍክር ለትሰርገለ ትልም ቱ። እሊ ናይ ወጠን መንተዘህ እሊ፣ እት ቀበቱ ለትፈናታ ናይ ተምሽያት አካናት፣ መካይን ለበጥር ዲቡ መዋግፍ፣ ሄይበት ከደማት ላተን ሙአሰሳት ነኣይሽ፣ እግል ርእየት ናይለ ሰድ ለልአትናይት ርክን ወእሉ ለመስል ለሸምል ቱ። አወላይት መርሐለት ሽቅል ብና። ለእትልም ለአቅመትናሁ መንተዘህ እብ ዐመል ብንየት ቀሊል ይዐላ። እሊ ዲብ 10,000 ምትር ሙረበዕ ለልትመደድ መንተዘህ እግል ብንየት እሰልፍ እግሉ ለገብእ ጋድም ምና ይሀለ ክልቀት ወአጥፍሖት ክም አወላይ ሀደፉ ትነስአ። ዮመቴ፣ አወል ዮም እት አርድ ሐጀር አሳስ ለንክሪ ዲቡ ዮም ተ። ሰበት እሊ፣ እግል ኩለነ ዲብ እሊ መሽሩዕ ሹሩካም ለሀሌነ ፍንቲት አምዕል ተ። እሊ ኩሉ ትርእዎ ለሀሌኩም ጋድሞታት ወአደብርት እግሉ ግንሳዌቱ ሰልፍ ክጥወት ዋድያማ ለሀሌነ። ዲባ አወድግ ወመድሮረይ አካናት ለበዝሐ እቱ ሸክል ናይላ መባትክ ምድር እንደ ሳጠርካ ወአውደቅካ፣ ምን አካናት ሽንኩይ እበን ወጨበል እት ጎርት፣ ሰጋይድ ወሐወርም፣ አድብር ወዐነክል አክል ሕድ እንደ ሳዌካ እግል ተጥፍሑ ለሽቅል ሰኒ ትሩስ ሰርገላ። እሊ እብ መሽሩዕ ዐዲ ሀሎ ለትሰርገለ ምህም ሽቁል እት ገብእ፣ ሐደ 20 ዐባይ ወነኣይሽ ማሽነሪታት ለሻረከየ እቱ ዐላ። ሐቆ ስስ ወርሕ ክቡድ ወትሉሉይ ሽቁል ክምሰል ተመ፣ እብ ጠቢዐት ለትከለቀ ጋድም መስላ። ምናተ፣ እሊ ጋድም እሊ ተምሳላት ክቡድ ወብናታት ሰበት ልትበነ እቱ፣ እሰልፍ ደቀጥ ናይ ክሂል መቅደረቱ እግል ትትቀየስ ዐለት እግላ። እሊ ምህም ጋር እሊ፣ ኢንጅነራት መርከዝ ከሪጠት ወሐብረ ኤሪትርያ ሰርገለው። እሊ ትርእዎ ለሀሌኩም ፋይሕ ጋድም ሐዋሌ ለዐል 10,000 ምትር ሙረበዕ ቱ። ሐቆ ሽቁል ክቡድ ወጀሀድ ሙተዋስል እግል ነዳልዮ ቀደርና ሀሌና። ካልኣይት መርሐለት ወራት ብና ወሃሾን። ሐቆ እሊ ለተርፈ ሽቁል ክብሪ ሰትገርገራ ምን 300 ወለዐል ትምሳል እግል ትክለት ክምሰል ልትቀደር ዲቡ አዳልዮት ወአፊሖት ትለዐላ። እብ አርክቴክት አቡበከር ሐጂ ሐሰን፣ ዲብለ ድዋራት ገብእ ለሀላ መርከዝ ስያሐት እት ሕስበት እንደ አቴካ፣ እባ ለለትዐጅብ ሸክል ወግርመት እግል ልትሸቄ፣ እሰልፍ ክብረ አስነዮት ለአትሐዘ ዐላ። ኩባንየት ወሃሾን ምስል ኩባንየት ብንየት ሰገን ወመርከዝ ከሪጠት ወሐብሬ ኤሪትርያ ናይ ሽቁል ትልም ሐቆለ አፍገረው፣ ለክብሪ ናይ አፊሖት ወዲብ 24 አካናት ምነ ክብሪ ፍግር ለቤላ በለኮናት አርድየት እብ ናይ ፕሪካስት ብናታት ናይ ሽቅየት ወራት ተአንበታ። እሊ እሰልፍ እብ ቅያስ ናይላ ልትሐዘ ለዐላ ብነ ናይ ሐጺን ሞድል እብ አፍገሮት ተአንበታ። ሐቆ እሊ፣ እብ ሲቅ በህለት ቴንዲኖ ዲብ ልትአሰር፣ ኮንክሪት ሲሚንቶ ክምሰል ልትመለእ ገብአ። መሻረከት ኤሪትርይን ሸባባት ወመሀንድሲን ኩባንየት ብነ ሰገን ዲብ እሊ ሽቅል እሊ ሰኒ ምህም ዐላ። ለሽቅል እብ ጅህድ አዳም ወአላት በህለት ማሽኔሪ እንደ ትሰዳ ወተላ፣ ዲብለ አክል ሕድ አካናቱ ክምሰል ልትነጸፍ ገብአ። እሊ ህዬ፣ 84 ብናታት ዲብለ ዳለ እግሉ 24 አካናት ክምሰል ትነጸፈ፣ ምን አፌት ናይለ ክብሪ ሐድ 30 ሰንቲሜትር ሰበት ወቀለ፣ ምስል አፌት በህለት አርድ እግል ልትሳወ ሽቅል ክቡድ ለአትሐዝዩ ዐላ። እሊ እግል ልግባእ፣ እሰልፍ ዲብ መሳፈት 1 ኪሎ ሜተር ለገብእ እበን ናይ ረጂም በህለት ደርደሮት ሽቅል ገብአ። እሊ ሐድ 400 አዳም ለሻረከ እቱ ሽቅል ክቡድ እት ገብእ፣ ዲብ ሐንተ ቅያስ መትወቃል ክምሰል ልትሳወ ገብአ። ሐቆ እሊ፣ ዲበ ለትነጸፈ እበን ሲክ ሐጺን በህለት ቴንዲኖታት እብ ፍርያሌ ክምሰል ተአሰረ፣ እበ እብ ማሽነሪ ለልትዓጀን እስመንት እንደ ትመለአ፣ 30 ሰንቲሜትር መትወቃል ክምሰል ወስክ ገብአ። ምስላ ሐረ ለትነጸፋ ናይ ፕሪካስት ብናታት ህዬ ክምሰል ልትሳወ ገብአ። ሐቆ መደት ናይ ሰቦዕ ወሬሕ፣ ሽቅል ክቡድ ክብሪ ገርገራ ምን 300 ወለዐል ተምሳላት እግል ልተከል እቱ ለልአትሐዜ ናይ አርድየት ወራት ዳላ። ሳልሳይት መርሐለት ወራት ብናእ። ዮም ዓመት ዲብ ኩሉ ደዋሒ ዐድነ ግሩም ዝላም ህሌት። እግል እሊ ግሩም ከረም እንዴ ታሌነ፣ ሳልሳይ መርሐለት ናይ ሽቁልነ ነሰብደ ሀሌነ። አስክ እለ ጋብእ ለሀለ ሽቁል እብ ናይ ኖስነ መቅደረት ወርዝቅ ለትሰርገላቱ። ለተርፈ ሽቁል ሐንቴ ምን ዐባይ ርእየት ወሃሾን ላቱ፣ ርዝቅ እበን ናይ መትነፈዖት ብስር ወአምር ዲብ ኤሪትርያ ክምሰል ለአቴ ውድየት ቱ። አይ ሽቁል እግል ነአንብቱ ሐቆ ሐዜነ ወቀደም ብጋሰትነ እግሉ ለከስስ ድራሳት ወብሑሳት እግል ነዳሌ ብነ። እብ እበን ንትነፈዕ ሐቆ ሐዜነ፣ ዐን እበን ለሀለ አምር ወመዕርፈት ዲብ ጀሚዕ ድወል እድንያ እግል ንፈትሽ ብነ። ምን እሊ እብ መትበጋስ፣ አርክቴክት አቡበከር ሐጂ ሐሰን ለመልካ ኩባንየት ወሃሾን፣ እላ በዶል ለኢልትረከብ እግለ ምህነት፣ ዲብ ኤሪትርያ እብ ፋይሕ እግል ትእቴ እብ ከጠጦት፣ ዲብ ኢንዶኔዥያ እግል አምኣት ሰኖታት ልሸቀቡ ለጸንሐ፣ እበን ናይ ጸሪብ አምር ክም መርጀዕ እንደ ነስአት ብግስት ህሌት። ክምሰለ ምን ድወል ካርጅ እግል ወጠንነ ለነፍዕ ለትፈናተ አክትበት ነአመጽእ ዲብ ህሌነ፣ አምር እንዲ ኢኮን ወረቀት አምጸአነ ይእምብል። ኩባንየት ወሃሾን ዲብ ካርጅ እበን እንደ ጸርበት ተአመጽእ እት ህሌት፣ አምር ወተጅርበት ዲብ ወጠንነ እንደ አቴት፣ ማል ዐድነ እንደ ገብአ እግል ለአተላሌ እንደ ሐስበት ቱ። ደአም፣ ኤሪትርያ እበን እንደ ሐግለት አው ህዬ እበን ናይ አምጽኦት ምራድ ሰበት ሀለ እግለ ኢኮን። ለተርፈ ወቀይ እብ በሰር ለጸረበ እበን ዲብላ ቀደም እለ ለዳለ ክብሪ ናይ ነጸፎት ሽቁልቱ ለዐላ። እሎም ዑማል ሸሪከት ወሃሾን ለገብአው ጋሾታት፣ እብ ዓዳት ሕድርኖት ገቢል ኤሪትርያ ወርቱዕ ናይ ሽቅል ቴለል ዲብ ልትለወቆ ወልትዐጀቦ ሽቅሎም አንበተው። እሎም ሰብ መቅደረት ፍቱይ ጀው ገቢል ጸጋይ ወሄይባይ ምድር ኤሪትርያ ለትባልሐየ እግሎም በርከት እንደ ትነፈዐው፣ ሰኒ ናይ ሽቁል ወቅት ሓለፈው። ሰድ ገርገራ፣ ዲብ እቅትሳድ ዐማር ናይለ ድዋራት ለሀለ እግሉ ዶር እበ ሐንተ እንክር፣ ዲብ ክብሪ ናይለ ሰድ ገብእ ለሀላ ታሪክ ገቢል ኤሪትርያ ለለሓከ መርከዝ ስያሐት እብ ብዕድ እንክር፣ ታሪካይ አትሐዘዮቱ እግል ገቢል ናይለ ድዋራት ሰኒ ምህም ቱ። እሊ ሰበት ገብአ፣ ገቢል ናይለ ድዋራት ለናይ ዐማር መሽሮዕ እግል ልትሰርገል መራዐየቱ ወጸጎቱ እንዴ ኢለአትካርም አስክ ዮመተ ከድም ሀላ። እደ ገቢል ለባረከታ ሕበዘት፣ ዲብ ደሚር ናይ እሎም ሰብ ፊራሮ ተማመት ደሚር እንደ ከልቀት፣ ለሽቅል ሰኒ እግል ልሄርር ባብ ፈትሐት እግሉ። እሊ መሽሮዕ እሊ፣ መትሐድራይ ዓዳት ገቢል ኤሪትርያ ክምሰል ልትወሰክ ዋዲ ሀላ። ዲብ ረአስ እሎም ሰብ መቅደረት ለከልቀዩ መትዐጃብ እብ ቀሊል ለልትረኤ ኢኮን። ለአሀመ ሽቅል ዲብ አፌት ክብሪ ገርገራ እበን ሕሩይ አንጸፎት፣ ወእት አጥራፍ ናይለ ክብሪ እብ ፍንቱይ ለዳለ ድዋር ሽቅየት፣ መንገአት ወመፍገሪ ናይለ ክብሪ፣ እብ ዓሙድ ዕሩር ክምሰል ልተከል ውድየት፣ እት ምግብ ናይለ ኩብሪ ናይ ታሪክ ትምሳላት ለገብእ እቱ ድዋራት አዳለዮት። እሊ ሽቅል እሊ እብ ዐቢሁ ዲብ ሸባባትና ምህነት እግል ዐደዮት ዲብለ ገብእ ካድም መጃግራይ ወመቀየሲ ብቅዓት እግል ልግባእ ሰበት ቀድር አትሐዘዮቱ ውቁል ቱ። ክሉ እሊ ስርጉል ለሀለ ሽቁል 90 ምን ምእት እብ እበን ለትሸቀ ሰበት ቱ፣ አትሐዘዮት እሊ ጠቢዐታይ ርዝቅ እት ዕሉም ብናእ ለበይን ቱ። ዲብ እሊ ወጠንያይ ሙንተዛህ ሰለስ አንዋዕ ተምሳል እግል ልተከል ቱ። ለአወላይ እግል ሐዳረት አዱሊስ ለለርኤ እት ገብእ፣ ሪሊፍ ለልትበሀል ኑዕ ቱ። እሊ ዲብ ብለቅ ገዛይፍ አስክ 4 ሰንቲሜትር እንዴ ፈሐቅከ ለልትከለቅ ተምሳል ቱ። ዮመቴ ሸሪከትና ለትትሐበን እቡ ወለትትአመር እቡ ሽቁል ነሰብዴ ህሌነ። እሊ ሽቁል እሊ ፍንቱይ መቅድረት ወአምር ለለትሐዜ ቱ። ለካልኣይ ኖዕ ምን ቅያስ ወለዐል ግዝፍ ለቦም፣ እንደ ትወቀረው ለልትሸቀው ሰኒ ወአማን ዐባይ ትምሳላት ቶም። እሎም ትምሳላት እሎም፣ ብዝሐ ዓዳት ወለመድ ገቢል ኤርትርያ እግል ለአርኡ እንደ ትበህለው ለትሸቀው ቶም። እሊ አግቡይ እሊ፣ 20 እብ 40 ሰንቲምትር ግዝፍ ለቦም እብ ዋጅብ ለትጸረበው እበን እንደ በኔከ ለአነብት። ሐድ 10 ምትር መትወቃል ለቡ ብናታት ህዬ፣ እግል ብዝሒነ ዓዳት ወለመድ ገቢል ኤርትርያ ለለርኤ ተምሳል እብ ክእነ ገበይ ልትወቀር። መንፈስካ ኣሎ ህዝቢ ናይ ኤሪትራ። ኣብ ጅግንነት ኣብ ግንባር ዘለኹም፣ ኣብ መዓስከር ኣብ ድፋዕ ዘለኹም፣ ኣብ ከተማ። ለሳልሳይ ኖዕ ሸክል፣ አክለ ቅያስ ናይላ ለወክሉ ትምሳል በህለት ሪል ሳይዝ ዐቦት ለቦም ትምሳላት ቶም። እሎም ሐድ 300 ትምሳላት እግል ኩሉ መራሕል ግድለ ገቢል ኤርትርያ ለለርኡ ቶም። እሎም ተምሳላት ናይ አዳለዮት ወቀይ፣ እሰልፍ እግለ ዲብ ወረቀት ለትረሰመ ተምሳላት፣ እብ ፍንቱይ ጨበል ለትዳለ ለቤዕ በህለት ጭቃ እንደ ትነፈዕከ፣ ለትሐዛ ሸክል ገብእ እቶም። ጅግንነት ክብለኩም አቤት በሉ፣ ልግሲ ዶ ክብለኩም አቤት በሉ፣ ሐቅ እንተበልኩኹም አቤት በሉ። ሐቆ እሊ፣ አወላይ ሸክል በህለት ሰልቢ ወለካልኣይ ሸክል ህዬ እጃቢ እበ ልትበህሎ ናይ ቴክኒክ መራሕል እንደ ሐልፈው፣ እባ ለመካ አሉሚንዮም ወነሐስ እንደ ትለበጠው ናይ ደንጎበ ሸክል ጸብጦ። እሎም ለትሸረሐው ተምሳላት እብ ዋጅብ እንደ ትከምከመው፣ ዲብ ኤረትርያ አትያም ህለው። ሑዳም ምኖም ህዬ ዲብ ክብሪ ገርገራ ትኩላም ህለው። ለተርፈው ህዬ፣ እት ወቅት ሐጪር እንደ ተከለው፣ ዳረት ታሪክ ዲብ ሰት ገርገራ ሰርገዮት እብ ረስሚ ለገብእ እቱ ወቅት ረዪም እግል ልግበእ ኢኮን። ከም ሓደ ክንሓስብ፣ ከም ሓደ ክንሰርሕ እቲ ገብሪ። ኣለናልኪ ሃገረይ ክበሪ። ኣብቲ ሕማቕ ግዜ፣ ኣብ ኣብቲ ጸገም ኣብቲ እዋን ሓሳረ መከራ፣ ኣብቲ ግዜ ሰላም ኣብቲ ራህዋ ኣብቲ ጠሊ ኣብ ልሙዕ ኣዝመራ፣ ኣብ ዝኸድኩ ከይደ ኣላትኒ ብመንፈሳ እተማሙቕ ስድራ። ይሕሰ ምጥዓም ግዜ ይቕረብ ይርሓቕ ኣብ ዝኾነ ስፍራ።